ງໃຫ້ຮອດຜູ້ສາວມານີດັງໆແດ່ເວີຍ. ຕອນນີ້ກຳລັງເດີນທາງມາແລ້ວ. ສະບາຍດີ ສະບາຍດີ ທາງດ້ານກາງນີ້ເລີຍ ສະບາຍດີ. ເປັນຈັ່ງໃດທຸກຄົນ ຕົວຈິງສຽງຈິງງາມບໍ່? ສຸດຍອດເນາະ. ສະບາຍດີທຸກຄົນ, ມື້ນີ້ເຮົາໄດ້ມີໂອກາດມາຮ່ວມງານກິດຈະກຳຂອງເອື້ອຍຂວັນ ອຸດສາມະນີ ຢູ່ທີ່ໂຊກທະວີ ສາຂາດອນນູນ ເຊິ່ງເພິ່ນມີສິນຄ້າຫຼາກຫຼາຍຢ່າງໃຫ້ເຮົາເລືອກຊື້ເລືອກຊົມ. ໄປເບິ່ງພາບບັນຍາກາດກັນເລີຍ. ຄົນງາມກິນອີ່ຫຍັງກໍງາມເນາະທຸກທ່ານເນາະ. ອະລ່ອຍມາກ ແຊບມາກ. ຈັ່ງໃດທີ່ແບບວ່າຕິດຂອງການກິນຂະໜົມ ແຕ່ວ່າຢາກສຸຂະພາບດີ ບໍ່ຢາກຕຸ້ຍ ກະເລືອກເປັນອັນນີ້ໄດ້. ບໍ່ຢາກຕຸ້ຍ. ແມ່ນ. ບໍ່ຢາກຕຸ້ຍ ບໍ່ຢາກຕຸ້ຍ ບໍ່ຢາກຕຸ້ຍ. ກິນໜັງປາແລະໜັງໄກ່ໄດ້ເລີຍເດີ ໂປຣຕີນສູງ ບໍ່ຕຸ້ຍ ບໍ່ຕຸ້ຍ. ຫຼັງຈາກທີ່ເພິ່ນນຳສະເໜີສິນຄ້າທີ່ນຳມາແລ້ວ, ເອື້ອຍຂວັນເພິ່ນຍັງພາເຮົາມາເບິ່ງສິນຄ້າທີ່ວາງຂາຍຢູ່ໃນຮ້ານຄ້ານຳອີກ, ເຊິ່ງຈະມີຂາຍຢູ່ໂຊກທະວີທຸກສາຂາເລີຍ. ແລະ ມື້ນີ້ເຮົາກໍໄດ້ມີໂອກາດພົບກັບເຈ້ຜົງເຈົ້າຂອງຮ້ານໂຊກທະວີ ແລະ ຕໍ່ໄປກໍເຖິງເວລາທີ່ເຮົາລໍຄອຍ ກໍຄືການແຈກຂອງລາງວັນ. ໄປເບິ່ງກັນເລີຍ. ດຽວວັນນີ້ຂ້ອຍຈະຢູ່ຖ່າຍຮູບກັບທຸກຄົນນະ ຈະຢູ່ອັນລິມິດ ໄມ່ມີຈຳກັດຊົ່ວໂມງເລີຍ ແຄ່ທຸກຄົນມີໂປຣດັກຂອງຂ້ອຍ ແລ້ວດຽວຂ້ອຍຈະຢູ່ກັບທຸກຄົນ ຖ່າຍຮູບກັບທຸກຄົນ ແຕ່ວ່າຢ່າລືມໃຊ້ໂປຣດັກຂອງຂ້ອຍທຸກວັນ ຮັກຂ້ອຍທຸກວັນ ຄິດເຖິງຂ້ອຍທຸກວັນນະເດີ ເບົາຈັງເດີ. ຂໍອະນຸຍາດແຈ້ງກະຕິກາເດີ ສຳລັບໃບບິນທຸກທ່ານ. ແລະ ຕອນນີ້ເພິ່ນກໍກຳລັງຊອກຫາລາຍຊື່ຜູ້ໂຊກດີ ແລະ ເຮົາເອງກໍເປັນຄົນໜຶ່ງທີ່ໄດ້ຮັບຂອງລາງວັນ, ຮູ້ສຶກຕື່ນເຕັ້ນ ແລະ ດີໃຈຫຼາຍທີ່ໄດ້ຮັບຂອງລາງວັນ ແລະ ຖ່າຍຮູບຢ່າງໃກ້ຊິດກັບເອື້ອຍຂວັນ. ຫຼັງຈາກທີ່ຈົບງານແລ້ວ, ເຮົາກໍມາຍ່າງເລາະຊື້ເຄື່ອງຕ່າງໆຢູ່ພາຍໃນຮ້ານ ແລະ ກໍຍັງໄດ້ພົບກັບເອື້ອຍຂວັນອີກຄັ້ງຕອນທີ່ລາວກຳລັງຈະກັບບ້ານ. ເອື້ອຍລາວເປັນຄົນທີ່ໃຈດີ ແລະ ເຟຣນລີກັບທຸກຄົນທີ່ມາຂໍຖ່າຍຮູບ. ຮູ້ສຶກດີໃຈຫຼາຍທີ່ເຫັນໂຕຈິງຂອງເອື້ອຍຂວັນ. ແລ້ວພົບກັນໃໝ່. ບາຍບາຍ.